あ、本当、早いね。自分でシェアしちゃうから、自分でシェアしちゃう。なんでか、二人います。本当だ。市一川さん人はかな。私と思います。あれ、私どうだろう。私が見たらじゃあ。4名って、5名になった。あ、はい。あ、6人もう見てくれてるよ。はい。一人市川さんかな。どうだろう。やりますか。はい、はい、やりましょうね。あ、市川さんやっぱ見てくれてる。で、一人は。7名。そうだね。8名。はい。はい。じゃあ始めましょう。はい。はい、お願いします。あ、じゃあバダウナビのライブを始めたいと思います。よろしくお願いします。这边你也对也需要当去那边，所以你们要来旅游啥的嘛，要没的，阿拉没的，是国内关系嘛。啊，从天气比较不，当时就买了。はい、今日は Zoom の面接のマナーとか、あとはこれ知っておくときっと役立ちますよということをちょっとお話ししようかなと思ってます。はい。今天来宾呢，一张样子啊，查罗把伊表达嘛嘞，所罗第一张表片咩都会一大半喏，第一张表嘞嘛，第一张嘞蛮哪里一张嘢，老丁嘞一张样子，那么老丁嘞表努力半喏，哎还有嘞表表表表咩，那都可爱查罗，第他路线这个位啊，东回南呢，吃个礼物，表表表表咩咯，嗨，なのでまああの今まであのオンラインの面接を受けたことがない人とか。まあ、受けてみたけどこういう時はどうしたらよかったのかなとか思う人、思ったことがある人はあのこのライブ配信中にぜひコメントで質問してもらっても大丈夫です。はい。インタビュー皮膚センサータドゥーバーのなんとかじゃろインタビュー皮膚ゲレダイメインタビューエマディロチョレリがロテンロラインガムラムロラインガムラーソビアバーのアルミュートイビロที่สุดยิ่งเนี่ยดูดีเว็บพี่พี่บอกเนาะคุณยังมาลูกยังไม่จ้างอย่างดีดีกูดีดีใช้จ้างมาทำวิโรกูเลยเปลี่ยนวิโรต้องเว้นไหนไหมวิโรเปลี่ยนวิโรเลยเลือดต้องช้าไหนไหมดูที่ไหนด้วยเจ้าส่งที่จีไปเจ้าบ้านหรือตั้งสูตรมาเลยฮะก็はいじゃあ始めますね。まあ最近はねもうオンラインのズーム面接が当たり前になってきましたけど、れいちゃんはオンライン面接のいいところなんだと思いますか？いいところ。そうですね。前はもうオンラインの面接より、職場で直接行って、会社さんと目の前に面接しなきゃいけないで、日程調整とかもとても難しかったと思いますね。それはオンラインでできるようになって、自分が、できるお時間を調整しながら、ちょっと家でもできることになったので、それは、便利なと思いました。そうね。本当その通りで、やっぱね、面接のために、面接受けたい会社がすごく遠かったらね、わざわざ行くのも、大変だし、仕事休んでとか、あとは交通費がね、かかったりするのも大変だったんですけど、まあ、ズーム面接がこうメインでね、やるようになってきて、まあ、そういうのがなくなったんで、面接受ける機会も、増えてきてるんじゃないかなって思いますね。はい。คุณจีบีนี่ใจดูดีเลยบอลเนาะที่ออนไลน์กันนี่บีก็อินดับบิวพีลูย่าเดย่าเดย์สุดที่ตัวเอเช็คกับลีโก้บอลเนาะไอ้ที่หาโก้ก้าวเนี่ยลูทีมบาดลาบอลเนาะเลโก้ตัวบาร์มิเลสุรอก้าวเนี่ยเช็คกับพาลูทีมเลสุดมีรอเลก้าคู่น่าไปมอเนาะที่เรา
online ကနေပြန် interview ဖြေလို့ရတယ်ဆိုပြီးဖြစ်သွားတာကြတော့လေအဲကိုရိုနာကြောင့်လည်းပါမယ်ပေါ့เนาะအဲ့တော့ဒီလိုအခြေအနေမျိုးမှာဒီ company အထိကိုတိုက်ရိုက်သွားပြီးတော့ interview ဖြေဖို့ဆိုတာကအခက်အခဲအများကြီးရှိနိုင်နေပေါ့เนาะအဲ့အတွက်ကြောင့် online ကနေပြီးတော့ interview ဖြေတဲ့ဟာကဖြေရမယ်ဖြေနိုင်နေဆိုပြီးဖြစ်သွားတဲ့ဟာကကြတော့တိုက်ရိုက်ကြီးမသွားလို့မရဘူးဆိုပြီးတော့ဒီအလုပ်ကိုခွင့်ရယူရမယ်ဆိုတဲ့ဟာမျိုးလည်းပြောကြသွားတယ်ပေါ့နော်နောက်တစ်ခါကျတော့သွားလာစရိတ်အတွက်ကုန်စားမယ့်ပတ်စံကလည်းတက်တာသွားတယ်လို့ထင်တယ်ပေါ့နော်အဲ့လိုမျိုးချက်ချက်တွေကြောင့် online ကနေပြီးတော့ interview လုပ်ရတဲ့ဟာကိုကောင်းတယ်လို့ထင်တယ်ပေါ့နော်ဟုတ်ဟုတ်で、まあ、online面接で、設定いいところもあれば、やっぱりちょっと、悪いところというか、難しいところもあるんですよね。online ကနေပြီးတော့ဒီ interview လုပ်တယ်ဆိုတာကြတော့အကောင်းဆုံးကောင်းတဲ့အချက်ကြီးပဲတော့မဟုတ်ဘောနော်ဘယ်ရာမဆိုမကောင်းတဲ့အချက်လည်းကောင်းတဲ့အချက်နဲ့အများအလွန်တွဲနေရဆိုတော့ကောင်းတဲ့ရာလေးတွေလည်းရှိတယ်လို့သိပြီးတော့အစင်မပြေတဲ့အချက်ကလေးတွေလည်းအများကြီးရှိနေလို့ထင်ပါတယ်။で、やっぱり online 上だと、まあ企業さんと自分と100%分かり言いたいことが伝わったとか、雰囲気が伝わりにくかったりとか、オンライン面接だとなかなか伝えきれない難しさがあると思います。はい、そうですね。うん。online ကနေပြောစကားပြောရတာဆိုတော့လေเนาะအဲသူအပြင်မှာတိုက်ရိုက်တွေ့ပြီးတော့ပြောတာမဟုတ်တဲ့အတွက်ကြောင့်ကိုယ့်ရဲ့ပုံစံကိုယ့်ရဲ့အနေထားဘယ်လိုရှိရဲဆိုတာမျိုးကိုကတိုက်ရိုက်တရားရာခိုင်နှုန်းဒီအလုံးရှင်ဘက်ကသိရှိနားလည်ဖို့ဆိုတဲ့ဟာကမဖြစ်နိုင်ဘောเนาะနောက်တစ်ခါကျတော့ online က interview ဖြစ်တဲ့အတွက်ကြောင့်ဥပမာ internet ကတိတ်ပြီးတော့အဆင်မပြေဖြစ်တာလို့ line ကျသွားတာပေါ့เนาะအဲ့လိုမျိုးအခက်အခဲတွေလည်းရှိနိုင်တယ်လို့ကိုပြောချင်တဲ့အကြောင်းအရာကိုတစ်ဖက်ကတိတိကျကျနားမလည်လိုက်တာလို့တိတိကျကျဟိုဒီလိုသိရှိသွားအောင်လို့ကိုကမပြောလိုက်နိုင်တာလို့ဒီလိုအချက်ကလေးရမျိုးမျိုးရှိရပေါ့နော်အဲ့ဒီအချက်တွေကြောင့် online ကနေ interview ဖြေရတဲ့ဟာကအခက်အခဲရှိနိုင်တယ်။ はい。なのでその online 面接でまあ少しでもいい印象を企業さんに持ってもらうために今から6つのポイントをお話しします。လို့လို့အခက်အခဲမျိုးမျိုးရှိတဲ့ဂျာကနေပေါ့နော်အဲအနေငယ်လေးပဲဖြစ်ဖြစ်ဒီ online ကနေ interview ဖြစ်ဆိုတဲ့အခါမှာအလုပ်ရှင်ဘက်ကိုကိုယ့်ရဲ့အနေထားကိုယ့်ရဲ့အပြုမူကောင်းမွန်တဲ့အချက်ကလေးတွေကိုပေါ့နော်အနေငယ်လောက်လေးပဲဖြစ်ဖြစ်ပြောပြပေးသားနိုင်မယ်ဆိုလို့ရှိရင်လုံနိုင်သားမယ်ဆိုလို့ရှိရင်တော့အဲကောင်းမွန်တဲ့အထင်မြင်လေးရစီမှဖြစ်တဲ့အတွက်ကြောင့်ဒီနေ့ကအဲ့ဒီကောင်းမွန်တဲ့အချက်ကလေးတွေကိုအဲအချက်တွေထဲကမှ6ချက်နဲ့ပတ်သက်ပြီးတော့ပြောပြပေးသားပါမယ်လို့ဟောင်းတူဂျီဆန်こんにちは。はい。じゃあまず一つ目ね。一つ目は服装です。はい。はい。ディネピョピョアメチェリー6チェッティテがプラマウゾンアチェがじゃろ。服。うん。အဝိစာအဝိစာပေါ့နော်ခုခုကကြတော့ဒီဘာလို့ဒီဟာကိုတတိထားခိုင်းတာလဲဆိုတော့တချို့ကကြတော့ online အဲ online ကနေပြီးတော့ interview လုပ်တာဖြစ်တဲ့အတွက်ကြောင့်ပေါ့နော်ဒီအိမ်ကနေပဲဒီ interview ဖြေလိုက်တာဆိုတော့အဝိစာကိုတိတ်ပြီးတော့တတိမထားမိလိုက်တာမျိုးလေးရှိရပေါ့နော်အဲအတွက်ကြောင့်ပထမဆုံးတတိထားရမယ့်ချက်ကကြတော့အဝိစာဖြစ်ပါရဲ့ဟုတ်ဟုတ်အခုကနေ説明した方がいいはいお願いします。ね、初めてオンライン面接を受ける人に時々聞かれます。明日はスーツの方がいいですかって。それはもちろんスーツの方がいいです。はい。インタビューဖြေမဲ့သူတွေပေါ့နော်ညီမတို့ရှိမှインタビューဖြေမဲ့သူတွေထဲမှာအမေးများတက်တာကြတော့ဗာလဲဆိုတော့ပေါ့နော်ဒီမနှက်ပြန်インタビューမှာဘာရင်းကြည့်ဝင်အဆင်ပြေနိုင်မလဲပေါ့နော်စုဒီဝိဆောင်အပြည့်ဝေးရမှလားပေါ့အဲ့လိုမျိုးမေးတတ်ကြရဲပေါ့နော်ဝိဆောင်အပြည့်အထီးကတော့မလိုဘူးဆိုပေမဲ့ပေါ့နော်ဒါပေမဲ့တကယ်ကဝိဆောင်အပြည့်ဝိတာကတော့ဒီပို့ပြီးတော့ကောင်းတယ်ပေါ့နော်ပို့ပြီးတော့ကောင်းပါတယ်တဲ့オンラインだからといって適当な服で面接を受けることはもうダメ。オンラインやねびろロードインタビューဖြစ်တဲ့အတွက်じゃပေါ့နော်ပုံမှန်ဒီဝိနေကြအဝိစားပေါ့အဲ့လိုမျိုးဒီဝိပြီးတော့インタビューဖြေတဲ့ဟာကတော့လုံးဝမကောင်းပါဘူးတဲ့。はい。はい。なのでスーツをね中には持ってない人もいるかもしれない。だけど買いに行くお金もない時間もないっていう場合だったらもう最低限白いシャツを着るようにしてください。はい。ဒီဝိဆောင်အပြည့်ဝေးရမယ်ဆိုပြီးပြောရခါကြပါတော့เนาะတချို့ကကြဝိဆောင်အပြည့်ကိုဒီကိုဝယ်ထားပြီးသားမရှိ
တဲ့လူတွေလည်းရှိတယ်။အတခါကျဝိဆုံပြည်သားဝယ်ဖို့ကမှအချိန်လည်းမရှိဘူးပြီးရဲ့ခါကျတော့ဒီဝိဆုံအပြည့်ဝယ်ရင်ကကျတော့ဈေးလေးကြီးရလေနော်အဲ့ဒီအတွက်ကြောင့်အမျိုးမျိုးသောအခက်အခဲရှိတဲ့အတွက်ကြောင့်ဝိဆုံအပြည့်ကိုကိုရှိမှမရှိဘူးဆိုတဲ့လူတွေကအကောင်းဆုံးအချက်ကတော့အဖြူရောင်ရှက်အင်ဂျီကိုဝစ်ပြီးတော့အင်တာဗျူးဖြေတာကကောင်းပါလေ။はい。なのであの白いシャツも持ってない人は今から買いに行ってください。はい。あ、ピュアシャインジもしぶそれるやじゃろ。あ、これが倒びろ植えたてまれで。はい。あの1枚持ってれば大丈夫。はい。あ、ピュアシャインジ立てしてそうろしいん。先ピピピてたってじゃ、もしてる人があくはにさびろ便箋差べばろ。はい。はい。じゃあ次2つ目。音ですね。はい。はい。あ、草茶てが2つ目がじゃろ。おっと。はい。音です。音にもあのすごく気をつけてほしいです。はい、ディディアチャがじゃろ、アタンもな。アタンをディタディターべばと言うからじゃろ、インタビュー費れてる人ぽな。てやって逃げてる人もほったろ。な、パウンチンがアタンにぽな。インタビュー庭を運とわだろぽな。あとはれをディターしてんねとじゃ、ディディアディターめチャがアタンってばえ。はい。意外とね、あのスマートフォンのマイクっていろんな周りの音を結構拾うんですよね。はい。တော်တော်များများကအင်တာဗျူးဖြစ်ရင်ဖုန်းနဲ့ဝင်ပြီးတော့ဖြေတာဖြစ်တဲ့အတွက်ကြောင့်ဒီဖုန်းကဒီမိုက်ကပေါ့နော်ဒီဘေးနားကပတ်ဝန်းကျင်ကအတန်ကြီးအလွယ်တကူဝင်နိုင်တယ်ပေါ့နော်အဲ့ဒီအတွက်ကြောင့်အင်တာဗျူးထဲမှာဘေးနားကပတ်ဝန်းကျင်ကအတန်ကြီးဝင်ပြီးတော့ကိုပြောတဲ့စကားကအတန်ကပျောက်သွားရပေါ့နော်တစ်ခါကအင်တာဗျူးမေးပေးတဲ့အလို့ရှင်ဘက်ကလည်းအဲ့ဒီအတန်တွေကြောင့်စိတ်အနှောက်အယှက်ဖြစ်သွားတာမျိုးဖြစ်နိုင်ပါတယ်ဟုတ်ねあの多分ねあの友達とかと一緒にアパートで暮らしてる人も多いと思うのであのそういう自分は静かにしてても友達があのドアをガシャンって閉めたりとかあの料理をシャンシャン作ってたりとかなんか掃除機かけ出しちゃったみたいなことがあるとその時って全部聞こえちゃうんですよね。はい。で、要天にはもうこの定型人場ね、あのမျိုး2人ずつ庭と途中で3人ずつ住みやろうかな。あのမျိုးしてるかな。あのそれあかじゃろ、で、子が定型をていていせいせいね、ていていちゃちゃインタビュー論にね、そういうもんかな。パウンチンや当たんして、子定型人が田川をあの背いて当たんの、ぴやかじゃ変茶ぴょんにや当たんမျိုးろ。なお、当しい論にや当たんမျိုးろかな。あの当たんにがဒီလွယ်လွယ်လေးဝင်ပြီးတော့ဝင်ရောက်နိုင်တယ်ပေါ့เนาะအဲ့တော့ဒီလွယ်တကူအကျယ်ကြီးကြားနိုင်တဲ့အတွက်ကြောင့်အဲ့ဒီအချက်ကမကောင်းဘူးပေါ့เนาะဟုတ်ဟောなのでちょっとあの面接を受ける時に同じ空間に友達がいる人はちょっと友達にも最初からちょっと静かにしてねってあのお願いしといてください。はい。あじゃあ、当然ね、あの、どの2人で2人ぽの2人3人住んでる人がじゃあ、ディインタビュー費め、あ、チェーン個類をどの子を標定したら、え、ディチェーン類まろ、かな老でていせいせい寝べばそうびろ、タウンスお辞まれ、タウンスばと標定します。はい。じゃあ次3つ目。3つ目は背景です。はい。はい。あ、ディ標定完め、チェック3、6チェック帝がナンバー3チェックがじゃあ、背景してばれ。うん。背景っていうのはこの画面の後ろのことですね。はい。背景がばを描写描写なれそうろ、こうやこうやにあのまひてバックグラウンドを描らしてばれ。あの、ディこうやあかんがおま show point にあるမျိုးぽな。あのမျိုးていびろえ、見ろていびろあせめぴめあやမျိုးぽな。あのあやမျိုးりこうれ立てたしてまえと。あの背景もね、なるべくちょっとあの壁を後ろにして綺麗な何もないあの壁の前でやるようにするといいと思います。はい。あのこういうあのま見にやいあやりが、途中じゃろでろこのお餌るばこのあのမျိုးに見にやあの匹ってばな。えいとじゃあのかバックグラウンドがあかんそうがろ年もな。ばまもしやプレイ年。えろはမျိုးこう脳看たびろこうがインタビュー漏ったがぽびろかんばれ。あのね、あのこんな人はいないと思うんだけど、ちょっと部屋に干してある洗濯物が映っちゃうとか、あと一緒に住んでる友達がこう後ろ歩いてるの映っちゃうとか、あのそういうことがないように気をつけてください。はい。こう描いた絵がわな、てびろもしぶろてんめめで、で、こうやあなおぱまこうがで、欄はやで、あわさばにゃぼな、えろမျိုးはれ、え、見やだろ、なおとこはじゃろ、あの2夜3夜あと住にゃそうぼな、てちゃあとぼな、てげじんぴぴあとるにれ、とはぴぴあなおぱが撇とわだろ、えろမျိုးるいみんやだろがまかんねえとじゃ、てりたせじまえと。はい。じゃあ次。4つ目です。4つ目は部屋の明るさです。
はい、これもちょっと気をつけてほしいことです。はい。那么离车个家肉的领养嘛，那姑爷看也领养过来的，离他自己买了。嗯，あの部屋が暗いとね、やっぱり自分の顔も画面に暗く映ってしまいます。そうするとちょっと企業さんもあのどんな表情してるか分かりづらいですよね。はい。姑爷看我那领养对比了的，离他什么也没呢，奶奶忙呢，除了选养照，人家比了对看嘛的，干嘛也嘛在帮你下个忙呢？姑爷你哪里查姑爷的不？他包大不露皮里面，所以好的怕个老些伢弟弟在咱们看门来不？那哎在咱们那我领养弟弟在咱家里呀，我有车比了，人家有皮大个布比了干嘛的了？嗯，なのでまあ電気をつけるとか。あとはあの太陽の光に向かって座ると、はい、自分の顔も明るく映るからね。はい。一对照的看也迷我骗他啦，如他妈没了声音，不然包括姑娘那墓碑哦，的那领养嘛，那领养刚刚伢人那伢个，的那墓碑哦 ，interview 皮啊，你老大家不必要讲嘛的。嗯。所以我在觉得我担心担心，我觉得苦了。そうそうだね。そう。私たちも今窓の後ろで喋ってるから。電気をつけていても後ろから日が差してくると顔が暗く映っちゃうからね。はい。ちょっと後ろも綺麗で顔も明るく映る場所をね、あの探すのちょっと大変かもしれないけど、はい、ちょっといろんな場所を移動してみて探してほしいです。はい。あ、こう照表にはな、で、看や林や照表にはそれはな、それでまあ、こう出てたみたいだ。ぼな、にまろで、に、あ、こう離他りやねねり忙にや。ぼな、あが看を見遍たい。それで、ブリンバーを、で、なお照ベビーだ。ぼな、ブリンバーライカベビー、なお照ベビーを対にや。それからな、なおばが林やが変、なおばが忙にで、離他が変みろ。あ、こう見なを刚刚も見やれ、離他見遍にや。ぼな、だ、だ照、あ、こう離他を、なむな呼びよ、こう因ビューピエカザロシエリロニタニオマピアンロアナウカンゴレシシニニピメニアミオオゴユテアメピエカザロゴヤミナニタオレリアンガガヤメニアミオゴユテビアインアビューピアバメアルミオガネネリエローレンショーデロテミメボノインアビューマピゲマゲマリプミオベニアガゴドラセンビメソエハウシャビドディテインラウジダガボビオアセンビメロテマエルはいじゃあ5つ目ね5つ目はカメラの角度です。はい。はい。まあ、着がじゃろ、カメラへ似たピッパーへ。うん。あのカメラの角度も意外と大事なんですよ。はい。うん。カメラへ似たで、一時へ着てまばばへ、とインタビューへ書いちゃうしんや。で、カメラが、あなおかスペースで、あなじゅうめに、ビア、ルーディーちゃん、見やらぬれ、ピッパーへねばな。え、いどれじゃ、え、はごれ、で、で、たじじまへ。そう今ね私たちのカメラって顔のほんと正面に置いてるんですよね、うん、だけどあの時々あのカメラがちょっとこう下に来ちゃってる子がいるんです、カメラが下になると顔が顔の向きも下になっちゃってそこを映すってなると表情がね、暗く見えちゃうんですよね、うんカメラへ似たら言いちやぼな。あくにまるぴょにあちゃら、カメラね、ルーネディ、ニャンナね、カメラね、ダイヤシエ、ディダネシエ、似たのまぴょにあぼな。えろ、似たか、センピーバーへ。え、で、チョウがちゃら、ディ、カメラが、ディ、フォンが、アクパマバナ、アクパマティビロ、ディ、カメラがちゃら、ディ、ナレア、アク。ဒီလိုပုံစံမျိုးပေါ့နော်အဲ့လိုအနေထားမျိုးဒီလိုအနေထားမျိုးဖြစ်သွားအနေထားမျိုးနဲ့ interview ဖြစ်ရလို့ရှိရပေါ့နော်အဲ့ခါကျတော့မလိုအပ်တဲ့ space တွေကအများကြီးဖြစ်နေပြီးတော့လူရဲ့မျက်နှာအတိအချမမြင်ရပဲနဲ့လူမျက်နှာကိုပို့ပြီးတော့မှောင်သွားစေရပေါ့နော်အဲ့အတွက်ကြောင့်အခုပြောတဲ့ဒီလိုအနေထားမျိုးကိုမျက်နှာနဲ့ကင်မရာနဲ့ကတဒန်းနဲ့ရှိနေတဲ့အနေထားမျိုးမှာထားပြီးတော့ interview ကိုဖြည့်ဆို့စေချင်ပါတယ်လို့ဆိုတော့ဒါကလည်း自分のね顔が一番何いい感じで映る角度を探してください。もう正面か、もう気持ちちょっとカメラが上で、自分の顔がちょっと上に向くぐらいの方が、表情が明るく映ると思います。
はい、じゃあ、おけむらにたをこの、ディケムラエマボニメミミエミナニタガ、ディカモネボニピアンロボノ、ケムラエディ、ルビアン、ミナネ、デデネ、タマ、タマラ、ダマムロシエ、ネネ、アウネデソロシエ、ルゴディディサダミヤメニタミヨゴ、タビロマ、ディインダビューピソディジマレ、ロロシエンザロゴミナニタウレディタミヤエドレザゴ、レガモネ、チミザミューピセバエル。はい。じゃあ最後ね、6つ目は相づちです。はい、相づち、わかりますか？私もわかりません。相づちの意味は、相手が話してる時にでうなずいたりとか、はいって相手の言ってることに対して自分がちゃんと聞いてますよ、理解してますよっていうことを示す動作ですね。はい。で、あいすちえあでべあざおばおびょうじなれそろ、ごごさかびょうにえ、たぱるえ、びょうれさか、ごがてててざなたも、しらめしらそれ、で、အချက်ကလေးပါအဲ့တော့သူကတစ်ဖက်ကကိုယ်ကိုဒီအလို့ရှင်ဘက်ကအင်တာဗျူးလုပ်ပေးနေတဲ့အလို့ရှင်ဘက်ကကိုယ်ကိုအမှစကားပြောနေတာမျိုးရှင်းပြနေတာမျိုးရှိတဲ့အချိန်မှာကိုကတိတိကျကျနားမထောင်လိုက်တာမျိုးပေါ့နော်ဥပမာဆိုပြီးတော့လည်းမျိုးလုပ်လိုက်တာမျိုးပြီးတော့ high high ဆိုပြီးတော့ဟိုပီးပီးရောပုံစံမျိုးပေါ့နော်အဲ့လိုပုံစံမျိုးလေးဒီလုပ်ပြီးတော့တိတိကျကျနားထောင်နေမှုရှိဘူးဆိုတော့အဲဒီထင်သွားစေနိုင်တဲ့အပြုအမူမျိုးပေါ့နော်အဲ့လိုဟာမျိုးကိုလည်းတတိထားစေချင်ပါတယ်တဲ့ဟုတ်なかなかね、こうオンラインでこう会社さんの人が言うことに対してつどつどはいはいって言ってると、まあちょっとね、オンライン上だから邪魔になっちゃうかもしれないんですけど、まあ声が出せなかったとしてもこううなずく、うなずく動作、これを相づちって言うんで、話聞いてそれが理解できてますよっていうことで、こうずっと固まったまま聞いてるよりは相づちを打った方が企業さんも、あ、ちゃんと分かってくれてるなっていうふうに思ってくれます。はい、さかびょうにろまぼな、あとたこんびょうらいでこわはい、なとこんびょうらいでハイぼな、あるみょうでおてちんのんぴーらじゃろぼな、ねね、さかびょうにえとうとれあなおしゃぴっとあないねぼな、えいとじゃとびょうにえはごててちゃちゃなたみろ、こえかなごにたじゃろ、りたいとのにみびんれとびょうにらなたみやらなまたみやらじゃまてちゃうぼな、オンラインがにインタビューぴーらぴってとじゃお、ディインターネットえにたぼもてびろれぼな、たかてりまごがနားထောင်နေပြီမဲ့လေဒီတေချာနားမထောင်နေဘူးဆိုပြီးတော့ထင်သွားနိုင်တာမျိုးလည်းရှိနိုင်တယ်လို့ဟိုကိုကပြန်ပြောနေရပြန်ဖြေနေတယ်ဒီခေါင်းနှိမ့်နေတယ်ဆိုပေမဲ့လည်းပေါ့နော်ကင်မရာထဲမှာအသေးသေးစားစားမပေါ်ဘဲနဲ့ဥမာ line ဖြစ်နေတဲ့ပုံစံမျိုးပေါ့နော်အဲ့လိုပုံစံမျိုးဖြစ်သွားနိုင်တာဖြစ်တဲ့အတွက်ကြောင့်တစ်ဖက်လူရဲ့ပြောစကားကိုနားထောင်ပြီးတော့သူပြောတာပြီးပြီလားပြီးသွားရင်လည်းအဲဒီနားလဲပါတယ်ဆိုရဲဟာမျိုးတုတ်ပြန်တာမျိုးနောက်တစ်ခုသူပြောလို့မပြီးသေးဘူးဆိုလို့ရှိရင်လည်းကိုက high ဆိုပြီးတော့ခဏခဏပြောတာထက်ဒီကိုယ့်ရဲ့ခန္ဓာကိုယ်အနေထားအမှန်အတိုင်းလေးပဲခေါင်းကိုဖြည်းဖြည်းလေးနှိမ့်ပြီးတော့သူပြောတာကိုနားထောင်နေတာမျိုးပေါ့နော်အဲ့လိုမျိုးလေးလုပ်ရင်ကကြာတော့တစ်ဖက်လူလည်းဒီပြောနေတဲ့ဟာကိုတည်တည်ကြာကြာနားထောင်ပြီးတော့အဲဒီသူ့ကိုလေးစားမှုရှိပေးပါလားဆိုပြီးတော့ပေါ့နော်ကောင်းမွန်တဲ့အချက်လေးဖြစ်သွားနိုင်တာမဟုတ်လို့အဲ့ဒီဟာလေးကိုလည်းတည်ထားပေးစီခြင်းပါလေ。はい。大事なポイントはこの6つです。はい。1個はまあ服装、スーツですね。で、2個目は音、周りの音を面接の時に聞こえないようにする。で、あとは背景はなるべく綺麗に。で、4つ目が部屋の明るさ。で、5つ目がカメラの角度。で、6つ目が相づち。はい。インタビューはな、オンラインにインタビューピメルへとは、有事のあちゃがじゃろ、あくぴょうだれ、あちゃちゃうちゃばな。パタマウゾンあちゃがじゃろ、あウィッサーば。こういうあウィッサーを、ねねりでたじじんね。ウィッソンあぴしえりやじゃろ、ウィッソンあぴこ、ウィッピーらぴらぼかんねばな。ウィッソンあぴみしえとやじゃろ、あぴゅうやんしゃいんじを、ウィッピーらぴじじんまえ。ဒုတိယအချက်ကကြတော့အတန်ပေါ့နော်အတန်ဆိုတာကြတော့ကိုယ့်ရဲ့စကားပြောတဲ့အတန်လည်းပါတယ်လို့ဘေးပတ်ဝန်းကျင်ကအတန်ကြီးလည်းပါတယ်ပေါ့နော်မလိုအပ်တဲ့အတန်နေဒီဝင်သွားမယ်ကြားစီမယ်ဆိုလို့ရှိရင်အနှောက်အယှက်ဖြစ်စေနိုင်တာဖြစ်တဲ့အတွက်ကြောင့်အဲ့ဒီအချက်ကိုလည်းတတိထားစီခြင်းနဲ့နံပါတ်3အချက်ကကြတော့ကိုယ့်ရဲ့ background ပေါ့နော်
ကင်မရာထဲမှာပေါ်နေမဲ့ကိုယ့်ရဲ့နောက်ခံကဒီရှင်းရှင်းလင်းလင်းဖြစ်နေတဲ့နေရာမျိုးကိုရွေးချယ်တာကပို့ပြီးတော့ကောင်းပါရဲ့။နံပါတ်၄ချက်ကကြတော့အခန်းရဲ့အလင်းရောင်ပေါ့နော်။ကိုယ့်ရဲ့မျက်နှာကိုတည်တည်ချာချာမြင်ရနိုင်တဲ့အခန်းရဲ့အလင်းရောင်ရှိဆုံးနေရာကိုရှာပြီးတော့ဖြည့်ဆည်းခြင်းပါရဲ့။နံပါတ်၅ချက်ကကြတော့ကင်မရာအနေထားပေါ့နော်။မျက်နှာနဲ့တံတန်းနဲ့ရှိနေတဲ့အနေထားမျိုးကိုရွေးချယ်တာကပို့ပြီးတော့တင့်တော်တယ်။နောက်ဆုံးအချက်ကကြတော့စောစောကပြောတဲ့တစ်ဖက်လူရဲ့ပြောစကားကိုတည်တည်ချာချာနားထောင်နေခံပြုတဲ့ခန္ဓာကိုယ်အနေအထားလေးကိုပြုမူပေးပါလို့ပြောချင်ပါတယ်။はい。ね、あともうちょっと、もう本当に当たり前のことをもうちょっと喋ります。はい。あ、こう、たっぷりは描いてね、はあ、じゃあ、ぼな、ディ、ディ、よよぼ、あ、見えないルールを、ぽんまん、ピッに、ピッり、ピッた、しいで、あ、ちゃっかり、ぼな、えり、はりね、ぱたっぴ、ぴょぴょ、じまえ、はい。はい。で、当たり前のことなんですけど、笑顔で、ニコニコと。はい。はい。ပထမဆုံးအချက်ကကြတော့ဒါတော့အင်တာဗျူးဖြစ်မဲ့လူတွေအကုန်လုံးလည်းသိမှာပါပေါ့နော်ဒီအပြုံးမျက်နှာပြုံးနေတဲ့မျက်နှာအနေထားပေါ့နော်ဒါကြောင့်မို့လို့ဒီ အပြုံးမျက်နှာပြုံးနေတဲ့မျက်နှာအနေထားပေါ့နော်ကိုယ့်ရဲ့မျက်နှာအနေထားကိုအရင်ဒီဟိုတမင်ကြီးပေါ့ဒီအင်တာဗျူးဖြေလို့ဆိုပြီးတော့တမင်ကြီးမပြုံးချင်မဲနဲ့ပြုံးနေရတာမျိုးမဟုတ်ပဲနဲ့ပေါ့နော်ကိုယ့်မျက်နှာကိုပြုံးလို့ရှိရှင်လေးနဲ့တစ်ဖက်လူကကြည့်ရင်လည်းအဲစိတ်ချမ်းသာမှုရနိုင်မယ်မျက်နှာအနေထားမျိုးပေါ့နော်အဲ့လိုပြုံးလို့ရှိရှင်လို့ရေမောလေးနဲ့စကားပြောပေးစီချင်ပါတယ်လို
タビューピーメソロシニー、アチェンゴディタビバー、アチェンナムジャンロディタビバー。はい。で、遅れるときはもう必ず事前に連絡する。はい。で、みゃん、こがぼのディインタビューチェンゴマミナイボロチェンソロシニーが、インタビューマサーキンボノ、アネゾンノナイワルボタナイノタナイロボノエディチェンゴ。ここがインタビューウィンピーナイズはマシーバーブーそれハミューゴーディーサッドエビオピオビブルーバーエル、はい、あとはこれも当たり前のことだけど充電をスマホの充電をしっかりしておいてください。はい、なんでチャガイザーロフォンエディフォンアーボのフォンアーゴーディディタタアピートインタジジンマレルインタビューピーニーネフォンアーゴーキャスオビオピアクバーエルワリノインタビューレアネビオディラインジャーダードピアピロထွက်သွားတဲ့ဟာမျိုးကြတော့တစ်ဖက်လူကလည်းဘာဖြစ်လို့ဖြစ်သွားမလဲမသိဘူးပေါ့နော်အဲ့လိုမျိုးဖြစ်တဲ့အဲလူတွေလည်းရှိရတဲ့ကြောင့်ကိုအင်တာဗျူးဖြေမဲ့အချိန်မတိုင်ခင်မှာကိုရဲ့ဖုန်းအားကိုအပြည့်တင်ထားပေးပါလို့ဟုတ်ဟုတ်အတော့今までもねいっぱい動画でちょっと話してきたんですけどあのミャンマーの方の癖チってやつねそれをしないအရင်ကလည်းပေါ့နော်ဗီဒီယိုလေးရိုက်ပြီးတော့တင်ဘူးတဲ့အချက်ပေါ့နော်အဲ့အချက်ကကြပါလဲဆိုတော့ဒီတခုခုကိုစဉ်းစားနေတဲ့အချိန်မှာတစ်ဆိုပြီးတော့လုံလိုက်မိအတန်လေးပေါ့နော်အဲ့ဒီဟာလေးကိုလည်းမလုံမိအောင်လို့တတိထားစီကျမရဲ့လို့ဟုတ်ဟုတ်ဟောです以上です。はい、あ、それしんがဒီနေ့ကအင်တာဗျူးထဲမှာတတိထားတဲ့အချက်ကလေးတွေကိုပြောပြပေးသားပါရဲ့လို့အဲ့ဒီအချက်ကလေးအခုနားလည်လိုက်ကြမယ်လို့ထင်ပါရဲ့တတိထားပြီးတော့ဒီအင်တာဗျူးထဲမှာကိုယ့်ကိုကောင်းမွန်တဲ့အထင်မြင်လေးရအောင်လို့調査ပေးကြပါလို့ပြောကျမရဲ့ဟုတ်ဟဲ့意外こうね当たり前のことのようなんだけどこう意外と知らないとかできてない人もいるのでまあぜひこの6つのポイントと、まあ、最後にちょっとお話ししたことはあのこれからズーム面接予定がある人はあの覚えておいてほしいなと思います。はい、あと水を飲む。あ、そうだそうだね、はい、確かにね、はい、まあ、緊張するからね、はい、お水ね飲みたくなっちゃうと思うんですけどちょっと我慢して終わってからグビグビ飲みましょう。はい。僕はじゃあねインタビューピーにねぼの子がその座会でね迷いပြောတာရှိရဲ့ပေါ့เนาะ送参やだれしいやပြီးတော့စိတ်လှုပ်ရှားနေတာလည်းရှိရဲ့ပေါ့အဲ့လိုခါမျိုးမှာဒီအာခေါင်ချက်ပြီးတော့ရေတောက်ချင်လာပေါ့เนาะအဲ့ဒီအတွက်ကြောင့်ကိုကရေတောက်လိုက်မိတယ်ပေါ့အင်တာဗျူးဖြေနေတဲ့အချိန်အတော်အတွင်းမှာအဲ့လိုလောက်တာကကြာတော့တိတ်ပြီးတော့မကောင်းတဲ့အချက်ဖြစ်တဲ့အတွက်ကြောင့်အတက်နိုင်ဆုံးတကယ်လို့များရေတောက်ချင်စိတ်ဖြစ်လာရဲဆိုရင်တော့မှအင်တာဗျူးပြီးရဲ့အထိစောင့်ပြီးတော့မရေကိုတောက်စီချင်ပါရဲ့လို့အင်တာဗျူးဖြေနေတဲ့အတော်အတွင်းမှာရေတောက်တာမျိုးကိုမလုပ်ဖို့တတိထားစီချင်ပါရဲ့。はい。じゃあ今日はそんなところでいいですか？そうですね。聞いたことある？何が聞きたいことありますか？あの、ジニエという部屋本の名人の写真で見るやばい。はい。はい。何もないで写真で見るやばい。ないね。ないね。
この辺で、はい、はい、また皆さんに役立つ情報をライブでお伝えしていきますので、またよかったら見てください。はい。はい、そうですね。みじねちゃんやめしゅう、そのディネライブにおいてまべびらいばよめる。ディジェナシーン、みじねシーンやなお、ディビデオを編集してあかべぴぴ、メッセンジャーに見らべぴぴ、コマンに見らべぴぴぴぴぴぴぴディジェナシーンやちみ、みるやばえ、さてみみるやばえ、そんなるやばでる。なおばいにまれ、あくるみょべ、どんめちゃんやりる、せんざびよ、ぴょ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 。はい。じゃあ、またね。じゃじゃーん。じゃじゃーん。お母さん、バイバイ。めちゃんのお母さん、ありがとうね。